ܡܬܚ ܠܐܝܠܢܐ ܐܕܝܘܡ؟ ܡܘܕܝ ܡܬܚ ܠܐܝܠܢܐ؟ ܦܝܫܐ 23 ܝܘܡܢ̈ܐ. ܡܐ ܠܘܟ ܒܒܝ ܙܝܥܐ؟ ܐܝ، ܚܨܝ، ܚܨܝ ܡܪܥܝܐ. ܚܙܝ ܩܘܦܠܐ ܕܒܒܝ ܙܝܥܐ. ܡܘܕܝ ܡܪܐ ܡܬܚ 23 ܩܘܦܠܐ ܕܚܠܝܘܬܐ؟ ܐܒܐ ܐܝܬܘ ܩܘܦܠܐ ܕܚܠܝܘܬܐ؟ ܐܝܬܠܘܟ؟ ܗܐ، ܗܐ، ܐܢܝ ܩܘܦܠܐ ܕܚܠܝܘܬܐ. ܐܚܟܝ ܩܘܦܠܝ ܠܐ ܡܬܝܬܘ ܠܗ.